ກິນເຂົ້າ. ວາສະໜາ ກໍຄົງຊິບໍ່ໄດ້ກອດໃຜ. ກິນເຂົ້າ ເຂົ້າກ່ອນ ຈັກໜ່ອຍຊິໄປ. ກາບທັກທາຍສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ທຸກຄົນເນາະ ຢູ່ພາຍໃນ ແລະກໍຕ່າງປະເທດ ຍິນດີຕ້ອນຮັບເຂົ້າສູ່ຊ່ອງຈັນທະພອນ. ຜູ້ໃດເຂົ້າມາແລ້ວກໍຢ່າລືມກົດໄລ້ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ຈັນທະພອນ ແລະກໍເບິ່ງຄລິບຈັນທະພອນໄປນຳກັນເນາະ ວ່າມີຫຍັງແດ່ພີ່ນ້ອງເນາະ ຕິດຕາມໄວ້ເນາະ. ມື້ນີ້ກໍບ່າວຈັນກໍຊິໄດ້ໄປດຳນາຢູ່ຫຍັງເກາະ ອຳເພີພູວົງນະຄັບ ພີ່ນ້ອງເອີຍເນາະ ເມືອງພູວົງນັ້ນເອງ ເປັນນາຂອງນ້ອງສາວເນາະ. ຊິໄດ້ກິນເຂົ້າກ່ອນພີ່ນ້ອງເອີຍເນາະ. ອັນນີ້ຄືເກືອເປັດເກືອໄກ່ຕອນເຊົ້າເດີພີ່ນ້ອງເອີຍເນາະ ໃຫ້ເບິ່ງບັນຍາກາດ. ເປັດໄກ່ກະນີ້ແຫຼະ ກະບໍ່ຫຼາຍ ຂອງແມ່ເດີພີ່ນ້ອງເອີຍ. ຄືບ່າວຈັນເອງນີ້ ບ່າວຈັນບໍ່ລ້ຽງ ເພາະຫຍັງ ເພາະວ່າບ່າວຈັນບໍ່ມັກລ້ຽງສັດ. ໜຶ່ງມານີ້ເຮົາອາດຈະເກືອບໍ່ອີ່ມເນາະ ສອງມາກະຂີ້ຄ້ານ ສາມມາກະບໍ່ຢາກທາລຸນ ສີ່ມາກະບໍ່ຢາກຂ້າເນາະພີ່ນ້ອງເນາະ. ກໍເລີຍວ່າຕັດຂໍ້ນີ້ໄປ ບໍ່ຢາກລ້ຽງສັດເນາະ. ອັນນີ້ແຕ່ວ່າແມ່ເພິ່ນລ້ຽງກະແລ້ວແຕ່ເພິ່ນພີ່ນ້ອງເນາະ. ເພາະວ່າບ່າວຈັນກະເຂົ້າຂ່າຍວ່າທຳ ຄັນວ່າລ້ຽງແລ້ວນີ້ບໍ່ຂາຍ ລ້ຽງແລ້ວບໍ່ກິນ ບໍ່ຂ້ານີ້ແມ່ນລ້ຽງໄດ້ພີ່ນ້ອງເນາະ. ສຳລັບບ່າວຈັນ ຄັນໃຫ້ລ້ຽງແລ້ວເປັນອາຊີບນີ້ແມ່ນລ້ຽງບໍ່ໄດ້ເນາະ. ຊິໄດ້ກິນເຂົ້າກິນນ້ຳກ່ອນພີ່ນ້ອງເອີຍເນາະ. ຊິໄດ້ເດີນທາງໄປຫານ້ອງສາວເພິ່ນ ເພາະວ່ານ້ອງສາວເພິ່ນໂທມາດ່ວນວ່າ ນີ້ ໄປດຳນາວ່າຊັ້ນເນາະ. ພີ່ນ້ອງເນາະ ຕອນນີ້ກໍຊິໄດ້ກິນເຂົ້າກິນນ້ຳກ່ອນເນາະ. ຊິໄດ້ໄປຫານ້ອງສາວເພິ່ນ ພິເສດ ພິເສດເດີພີ່ນ້ອງເອີຍ ມື້ນີ້ເນາະ. ມີຄົນມາເຮືອນ. ອ້າວ ສະມາຫຍັງນີ້? ອັນນີ້ຄືອ້າຍພີ່ນ້ອງເອີຍເນາະ ເພິ່ນມາ ໜ້າຈະເອົາລົດ ດຽວຈັກໜ່ອຍຈັ່ງຖາມ. ມາ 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 ພີ່ນ້ອງເອີຍ ແຊບໆນຳກັນເດີ. ມື້ນີ້ບໍ່ໄດ້ພົ້ນ ໂດຍ ມາພີ່ນ້ອງເອີຍເນາະ ກິນເຂົ້າມື້ນີ້ແຊບໆນຳກັນເດີ. ມາພີ່ ໂອ້ຍ ແບມມາ ມາ. ເອົາໆ ພີ່ນ້ອງ ແຊບໆນຳກັນເນາະ. ໝາກມ່ວງແຊບບໍ່ ໝາກມ່ວງ? ແຊບ. ແກງປາມື້ຄືນນີ້ ກ້ອຍຄືວ່າເຫຼືອຢູ່. ມາ ມາ ລົງນະ. ກິນເຂົ້າເດີພີ່ນ້ອງເອີຍ ກິນເຂົ້າເດີ. ນາງແບມເອີຍ ມາເດີ. ແບມ ຮະ? ນີ້ ຄູ່ຮັກເພິ່ນຊິໄປເອົາ ເພິ່ນນຳນາຍ. ປາແຫ້ງແຊບ. ມາເອົາລົດບໍ່? ລົດໃຜ ລົດໃຜເພິ່ນເອົາມາປະຢູ່ນີ້? ຫຶ? ເອົາລົດໃຜມາປະຢູ່ນີ້? ລົດເພິ່ນ. ລົດເພິ່ນເອງ. ເນື້ອຫາງເນາະ. ເພິ່ນເອົາລົດໄອ້ຫາງມາປະຢູ່ນີ້ ເອົາລົດໄຖເມືອຫັ້ນເດ. ມັນກໍອີແບມ ຢ່າຢູ່ໄທເມືອ ແມ່ຕິໂອ້ຍ. ແຈ່ວປາແດກແຊບ ປາຮ້າ ປາຮ້າ ບອກຫຍັງ ປາຮ້າ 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 ປາແດກນະ. ໃຊ່ແລ້ວເຂົາວ່າ ອີສານກໍເອີ້ນປາແດກຄືກັນ. ອັນອີສານນີ້ປາຮ້າຫັ້ນນະ ປາຮ້າເວົ້າຄືກັນນະ. ພີ່ນ້ອງກໍມີໄດ໋ ຢູ່ອີສານນີ້ມີ. ພີ່ນ້ອງເຈົ້າບໍ່? ລູກບ່າວຄຳເພັດ ສະໜາງ ສະສົມ. ແມ່ນຊະບໍ່? ມາເດ້ ຊ່ວງນີ້ເພິ່ນມາ. ຂ້ອຍກໍບໍ່ຈື່ເພິ່ນ ເພິ່ນຫັດຈື່ຂ້ອຍ. ຂ້ອຍກໍຕາມຫາເດ້ ມາແຕ່ອີສານນີ້ ເພິ່ນຊິມາຮ້ອງນີ້ ແມ່ນບໍ່? ຂ້ອຍກໍພໍຈະມາສົ່ງສະໄໝນັ້ນ. ໂອ້ ໂອ້ ຜູ້ນັ້ນບໍ່? ຜູ້ນັ້ນຫາ ເຈົ້າຈື່ບໍ່? ຈື່ຫັ້ນແຫຼ້ວ. ນີ້ຜູ້ໃດ ແຕ່ບໍ່ດີບໍ່ມາສົ່ງ ຜູ້ໃດເນາະ? ແມ່ນແຫຼະ ບໍ່ດີ. ແມ່ນຜູ້ໃດ? ອັນນີ້ຂ້ອຍຈະຊື່ຈັ່ງໃດ ຊື່ສົມບໍ່? ຮູ້ຈັກແລ້ວວ່າລູກນະ ມາຄຳເພັດ. ໂອ້ຍ ນາງ ນາງ ໂອ້ ພໍດີບໍ່ຄ່ອຍກອດກັນເດ້. ຂ້ອຍກໍໄປຊື້ກ້ອຍ ໄປຊື້ກ້ອຍ ແລ້ວກໍສູ່ກິນ ກິນເຂົ້າກິນນ້ຳ ແລ້ວກໍຄ່ອຍເມືອພຸ້ນ ກັບພໍ່. ມັນເອົາອີ່ຫຍັງ ເອົາອີ່ຫຍັງ ເອົາຫຍັງໃຫ້ເຈົ້າ ແຫວນບໍ່ ຫຼື ສ້ອຍ? ໄດ້ສ້ອຍໃຫ້ເຈົ້າ. ຂ້ອຍບໍ່? ແລ້ວກໍເງິນຈັກເທົ່າໃດ ຈັກຮ້ອຍບໍ່? ເພິ່ນໄດ້ລູກຫັ້ນສອງຄົນ ຜູ້ໜຶ່ງກະເທີຍ. ຖ້າວ່າພວກອັນນັ້ນເພິ່ນນະ ພວກໝໍລຳມາຫັ້ນເດ້ ພວກເປັນສຽໜ້າຮ້ານແຫຼະ ພໍ່ເພິ່ນໄປນຳເອົາ. ໂອ້ຍ ໝູ່ກຳລັງຊິເສຍໜ້າຮ້ານ ຈັກມາເອົາໝູ່ເຮັດສັງ. ຫຼືວ່າຈະເວົ້າປະຊົດຂ້ອຍ. ສະໝອງຂ້ອຍມັນຈື່ແລ້ວ. ເຮົາກໍທຸກກໍຍາກຄືກັນນະ. ເຂົາມາຫາເງິນຢູ່ໄທບໍ່ ຫຼືຈັ່ງໃດ? ຫາເງິນຢູ່ໄທກໍເອົາຜົວເທົ່ານັ້ນເລີຍ. ອໍ. ດຽວກັບເອື້ອຍເພິ່ນນີ້ແຫຼະ ກອງ ຫາເງິນຢູ່ໄທ ກໍບໍ່ມາ ຕ້ອງເອົາຜົວໄທເນາະ. ກ້ອຍປາ ອາຫານເກົ່າ. ບໍ່ໄດ້ກິນຫຼູຫຼາພີ່ນ້ອງ ຝົນຕົກ ກິນຈັ່ງຊີ້ແຫຼະ ກິນຕາມທຳມະຊາດເນາະ. ເອີ ນ້ອງວົງກິນເຂົ້າແລ້ວບໍ່? ວົງ ຈະບໍ່ກິນບໍ່ເຂົ້າ? ແຊບ ແຊບເນາະ ປາແຫ້ງ ປາເຊ ທຳມະຊາດ. ມັນມີຫຍັງ? ຫີນ ຫີນຢູ່ນີ້. ເຮົາບໍ່ມາເບິ່ງເຂົາ. ປາຊ່າງປາໜ້ອຍດຽວ. ສົງຄາມ ສົງຄາມຫຳ. ເອົາໃສ່ຊອຍໃຫ້ເຈົ້າແດ່ ໃສ່ຊອຍໃຫ້ແມ່ເຖົ້ານັ້ນແດ່ ອີເບນ. ໃສ່ຊອຍ ໃສ່ຊອຍທອງປົນເງິນບໍ່? ສາຍມັນເປັນເງິນ ແລ້ວກໍເປັນສີທອງແດ່ ສີເງິນແດ່ ສາຍເປັນຕຸ່ມໆໆໆ ແບບຂອງເຈົ້າຫັ້ນແຫຼະ. ເປັນຄົນດັງເນາະ ດິນຈະໄດ້ກະດັງ. ໃຜ? ເຮົາເບິ່ງຄລິບແຕ່ອົງນິທານ ດິນກັບເມຍ. ຂ້ອຍກໍມີຄືກັນເດ້ແມ່ ອັນນັ້ນນະ ພີ່ນ້ອງຢູ່ອີສານ. ເຊື່ອບໍ່? ຜູ້ໃຫຍ່ໃຈບຸນກັບ FC ຫຼາຍໆຄົນ. ດີແລ້ວວ່າມີພີ່ນ້ອງ ພໍເຂົາເບິ່ງເຮົາ. ຖົ່ວຍາວ ໃສ່ຕູ້ເຢັນ. ຖົ່ວຍາວ ໝາກຖົ່ວຍາວ. ໝາກຖົ່ວຍາວ ເຈກິນໝາກຖົ່ວຍາວ. ເອົາ ມາພີ່ນ້ອງ ດຽວບ່າວຈັນຊິຂໍອະນຸຍາດກິນເຂົ້າກ່ອນເດີພີ່ນ້ອງເນາະ. ອາໂລ ອັນນີ້ຄືພີ່ຊາຍນະຄັບທຸກຄົນ ນະຮະ ດູນະຮະ ເໝືອນກັນໄໝ? ເບີ 7 ນະຄັບ ອັນນີ້ຄືພີ່ຊາຍຂອງເຮົາເອງເນາະ ພີ່ນ້ອງເນາະ. ວາສະໜາກໍຄົງຊິບໍ່ໄດ້ກອດໃຜ ມີແຕ່ໃຈ ຈັກໃຜທາງໃດຊິເອົາ ບານໆ. ສະຫວັດດີເດີທຸກຄົນເດີ. ກ່ອນຊິໄປດຳນານ້ອງສາວ ພີ່ນ້ອງເອີຍເນາະ ລອງກ່ອນຈັກບາດໜຶ່ງ ເພາະວ່າບໍ່ໄດ້ຈັບກີຕາດົນແລ້ວພີ່ນ້ອງເນາະ. ໃສ່ເສື້ອຜູ້ບ່າວເສື້ອປຸຍເດ້ພີ່ນ້ອງ ກໍຕ້ອງຮ້ອງເພງຜູ້ບ່າວເສື້ອປຸຍ ແລ້ວກັບຫຼານ ແລ້ວກັບແມ່ ໄປເບິດຄອບຄົວເລີຍພີ່ນ້ອງເອີຍ. ອ້າວ ຂໍແຕ່ເອີ່ຍຊື່ໄປທາງໃດແຫຼະ? ຕາຍແລ້ວ ລູກຫຼານກໍໄດ້ ມີແຕ່ຄົນເສຍມາລະຍາດ ມີແຕ່ຄົນໂຫດ ໆ ນັ້ນແຫຼະ ມີແຕ່ຄົນແບບບໍ່ສູ້ກ້ອງເວີຍ ບໍ່ໄຫວຕິແບບນີ້. ເອົາໆ ບ່າວຈັນກໍຊິໄດ້ເດີນທາງພຸ້ນແຫຼະເນາະ ໄປດຳນາຊ່ວຍນ້ອງສາວ ພີ່ນ້ອງເອີຍເນາະ. ໄປພົບພໍ້ກັນຢູ່ພຸ້ນເດີ ໄປກັນເລີຍ. ວາສະໜາກໍຄົງຊິບໍ່ໄດ້ກອດໃຜ. ໂອ້ຍ ຫຼານນີ້ ທົ່ວຢ້ານເລີຍຢູ່ເນາະ. ຫຼານເຈົ້າຊິມາເປັນແນວນີ້ແມ່? ມີແຕ່ບັກຮັດຄະແນກໍໄດ້. ມີແຕ່ບ່າວຈັນແຫຼະ ບໍ່ມີຫຼານໃຫ້ແມ່ເນາະ. ຈັກຊິເຮັດຈັ່ງໃດ? ຕາຍແລ້ວເກີດໃໝ່ກໍຢ່າໄດ້ພໍ້ຜູ້ຍິງຕໍແຫຼ. ໄປກຽມ ກະກຽມ ໄປໄຮ່ໄປນາ. ນີ້ແຫຼະຊີວິດລູກຊາວນາ ພີ່ນ້ອງເອີຍເນາະ. ດຳນາເປັນຜູ້ໃດກໍເອີ້ນ ເປັນຄົນຂະຫຍັນທີ່ໄຫນກໍລຳບາກ ເປັນຄົນຂີ້ກຽດທີ່ໄຫນກໍສະບາຍ. ອັດບໍ່ນີ້? ກໍຂອບຄຸນຫຼາຍ ທີ່ຍັງບໍ່ຖິ້ມປະ. ອີຫຍັງ ຂ້ອຍບໍ່ເຂົ້າໃຈປະຕູເຮືອນນີ້ແໝ. ເປັນຫຍັງຕ້ອງມາເລືອກໃສ່ໝ່ອງເຂົາຖອດໄດ້ເຂົ້າໃນເຮືອນ ຫຼືວ່າຊິເລືອກໃສ່ໝ່ອງນີ້ ເພື່ອໃຫ້ເຂົາເຂົ້າແລ້ວໄຂປະຕູຢູ່ຫັ້ນບໍ່ໄດ້. ແລະເລືອກ ໃຫ້ເຂົາເລືອກເຂົ້າທີ່ຈະເຂົ້າທາງໃນເຮືອນເລີຍ ເຂົ້າໄປຕົງໆ. ຮະ ກະບໍ່ນະ ກະລັອກປະຕູນັ້ນ ແລ້ວກະລັອກປະຕູນີ້ທາງໃນ ແລ້ວກະມາອັດໝ່ອງນີ້ຊື່ໆນີ້ນະ. ໄປໆໆ ອ້ວນ ຊິລັອກຢູ່ ໄປໆ. ວ່າທາງນັ້ນຈະກະລັອກບໍ່ໄດ້ຄືເກົ່າ ເຂົ້າບໍ່ໄດ້. ລັອກແຕ່ໃນນີ້ ແມ່ນຄືມື້ວານແຫຼະ ລັອກນີ້ ລັອກນີ້ ແລ້ວກໍ ໂອ້ ບໍ່ໄດ້ ເຂົ້າໃນເຮືອນບໍ່ໄດ້ ເຂົ້າໃນເຮືອນບໍ່ໄດ້ຄືເກົ່າ. ຫາ ໄປໆໆ ລັອກນີ້ແຫຼະ ຖືກແລ້ວ ຖືກຕ້ອງແລ້ວ ຄືຫົວໜ້າວ່າ. ແຈຢູ່ໃສ? ບໍ່ ຕ້ອງມີກະແຈ ຕ້ອງມີກະແຈ. ຄັນລັອກຫັ້ນລັອກນີ້ ເຂົ້ານີ້ກໍຄືເກົ່າເນາະ. ທາງນີ້ກໍເຂົ້າໄດ້ຄືເກົ່າ. ໂທລະສັບເອົາເບິ່ງນຳ. ສະບາຍດີ. ໂອ້ຍ ລູກຫຼານໃຜວະນີ້ ຄືເປັນ ໂອ້ ສະບາຍດີກໍແລ່ນ ຊ່າງອັນນີ້ ລູກຫຼານແມ່ໃຫຍ່ເຈມນີ້ເນາະ ມີແຕ່ຄົນອາຍໆເວີຍ. ໄປໃສລະກູ ປານນັ້ນວ່າຢາກມາຫາອາວ ຄືວ່າຢາກມາຫາອາວ ພັດແລ່ນໜີ ພັດວ່າ ໂອ້ ໄປ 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 ຊິນັ່ງລົດນຳໃຜ ເອົາ ຈະແລ່ນໜີຂ້ອຍຫັ້ນ. ໄປກັນເລີຍພີ່ນ້ອງເນາະ ໄປພໍ້ກັນຢູ່ນາຂອງນ້ອງສາວເນາະ ອາຫົງ ພີ່ນ້ອງເອີຍ. ທາງເຂົ້າມັນນະ ສົ່ງສິຍານ. ໂອ້ ທາງມັນ ອັນນີ້ຫວາ ທາງເຂົ້ານານະ ອັນນີ້ຫວາ ອັນນີ້ຫວາ ທາງເຂົ້ານາ. ໂອ້ຍ ໂອ້ຍ ອັນນີ້ຫວາ. ໂອ້ຍ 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 ຢ້ານຈັງ. ເປັນຫ້ອງຂອງແທ້ ເຈົ້າຊິຕົ້ມຢູ່ເລີຍ ເບິ່ງແມ່ເບິ່ງຫັ້ນ. ໄປເບິ່ງ ເອົາບຸກເລີຍບໍ່? ວ່າຈັ່ງໃດລະຄັບ ວ່າຈັ່ງໃດຄັບ ແມ່ນຢູ່ບໍ່? ແມ່ນຢູ່ບໍ່? ທາງໄປເລີຍເດ້ຈ້ະ. ໃສ່ເປັນວົງກວ້າງຕິ ໃສ່ເປັນ 0.7 ຕິ ຫຼາຍເທື່ອແລ້ວ. ສາຍຈວດຢູ່ເນາະ. ນີ້ຫວາທາງມານານະ. ຮະ? ນອນແນ່ລະ? ນານອນງ່າຍແນ່. ພີ່ນ້ອງເອີຍ ມາຮອດຈອດເຖິງແລ້ວເດີ ໄຮ່ນາຕາກ້າເພິ່ນ. ພຸ້ນເນາະ ເພິ່ນຈ້າງຄົນງານເຂົາດຳນາ ພີ່ນ້ອງເອີຍເນາະ. ຈັ່ງໃດນາເພິ່ນ? ນາເພິ່ນຈະຫາຍ ນີ້ແຫຼະ ຈະຫາຍ ບໍ່ຮູ້ ພຸ້ນແຫຼະ ຢູ່ພຸ້ນແຫຼະ ພຸ້ນເດ້. ຈັກໝ່ອງໃດບ່ອນໃດແດ່ເນາະ. ໄຖນາທາງນີ້ກະ ຈັກວ່າໄຮ່ໃດແຫຼະ ບໍ່ຮູ້. ທຸກຄົນ ດຽວໄປເບິ່ງເນາະ ບັນຍາກາດຢູ່ທາງພຸ້ນເລີຍ ດຳໄຮ່ດຳນາ. ແຕ່ທາງມານານີ້ຍາກແທ້.